အားလုံး သာလီစွပါ။ ရခိုင်ပြည်အတွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော်ကာလပဲ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် မတ်လ 10 ရက်နေ့ကနေ 16 ရက်နေ့အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မင်းနှင့်တတူ အကျဉ်းချုပ်စွာ ခရိုက ဖတ်ပြပီလောက်ဖို့ ဖြစ်ပါရေ။ စစ်တွေမှာ ALP က စစ်သင်တန်းပီးထားရေ ဒေသခံတိကို စစ်ကောင်စီ တပ်ရင်းတိကို ပို့နီပါရေ။ ရခိုင်ပြည် စစ်တွေမြို့မှာ ဒေါ်စောမြရာဇာလင်း ဦးဆောင်ရေ ရခိုင်ပြည်လွတ်မြောက်ရေးပါတီ ALP က သူရို့ အဓမ္မ စစ်သင်တန်းပီးထားရေ ဒေသခံတိကို စစ်ကောင်စီ တပ်ရင်းတိကို ပို့ဆောင်နီရေလို့ သိရပါရေ။ ALP က စစ်သင်တန်းပီးထားရေ လူတိကို စစ်ကောင်စီ၏ စစ်တွေအခြေစိုက် ဒေသကွပ်ကဲမှုစစ်ဌာနချုပ် ဒကစ နှင့် ရဲတပ်ရင်း 12 ကို ပို့ဆောင်နီစွာ ဖြစ်ပါရေ။ ပြီးခဲ့ရေ ဖေဖော်ဝါရီလ နောက်ဆုံးအပတ်က ALP က စစ်သင်တန်းပီးထားရေ စစ်တွေမြို့ မောင်းကန်အကွက် 2 က လူငယ် 50 လောက်ကို ဒကစ ဌာနချုပ်နှင့် ရဲတပ်ရင်း 12 ကို ပို့ဆောင်ခဲ့ရေလို့ သတင်းရင်းမြစ်တိပါက သိရပါရေ။ ယင်းလူငယ် 50 လောက်ကို ALP က ဖေဖော်ဝါရီလ 17 ရက်နေ့က စပြီးကေ 15 ရက်ကြာ စစ်သင်တန်းပီးပြီးရေနောက် စစ်ကောင်စီ တပ်ရင်းတိကို ပို့လိုက်စွာပါ။ ရခိုင်မှာ တကျော့ပြန်တိုက်ပွဲစရေ 2023 ခုနှစ် နိုဝင်ဘာလကစလို့ ALP ရေ စစ်ကောင်စီနှင့် ပူးပေါင်းပနာ် စစ်တွေမြို့မှာ လုံခြုံရေး ကင်းလှည့်စွာ ဒေသခံတိကို ဖမ်းဆီးပနာ် ငွေညှိစွာတိ ပြုလုပ်နီရေလို့ ပြောဆိုခဲ့ပါရေ။ အခုတိုက်ပွဲကာလအတွင်း ALP ရေ စစ်တွေမြို့က မောင်းကန်၊ ကန်တော်ကြီး၊ ကုန်းတန်း၊ ဆည်ရိုးကျ ကယ်ဆယ်ရေး စရေ ရပ်ကွက်တိက ဒေသခံ ရာနဲ့ချီကို ဖမ်းဆီးခဲ့ရေလို့ DMG မှတ်တမ်းတိအရ သိရပါရေ။ လက်ရှိမှာ ALP က ဖမ်းဆီးထားရေ လူတိကို အဓမ္မ စစ်သင်တန်းပီးစွာတိ ဆက်တိုက်လုပ်ဆောင်နီစွာအပြင် စစ်ကောင်စီ တပ်ရင်းတိကို ပို့နီစွာကို လုံးဝလက်မခံလို့ စစ်တွေဒေသခံတစ်ယောက်က ပြောပါရေ။ USAID က ၄ နှစ် ရပ်ဆိုင်းခဲ့ရေအတွက် ရခိုင်က ကျန်းမာရေး ပရောဂျက်တိ ရပ်နားလိုက်ရပါရေ။ အမေရိကန်အခြေစိုက် နိုင်ငံတကာဖွံ့ဖြိုးရေး အေဂျင်စီ USAID က ထောက်ပံ့မှုတိကို ၄ နှစ်တာ ရပ်ဆိုင်းလိုက်တေအတွက် ရခိုင်ပြည်အတွင်းက ကျန်းမာရေးနှင့် ပတ်သက်ပနာ် မြေပြင်မှာ အလုပ်လုပ်ကိုင်နီရေ အဖွဲ့အစည်းတိစွာ လုပ်ငန်းရပ်နားလိုက်ရရေလို့ သိရပါရေ။ ယင်းပိုင် ရပ်တန့်မှုကြောင့် ရောဂါကာကွယ်ရေးနှင့် ကျန်းမာရေး အသိပညာပီးစွာအပြင် ဆေးအခမဲ့ကုသပီးစွာတိ ဆက်မလုပ်နိုင်ရလို့ အဖွဲ့အစည်းတိပါက သိရပါရေ။ ပြီးခဲ့ရေ ဖေဖော်ဝါရီလအတွင်း အမေရိကန်သမ္မတ ဒေါ်နယ်ထရမ့်စွာ USAID အနေနှင့် အမေရိကန်၏ အကျိုးစီးပွားနှင့် ကိုက်ညီမှုမရှိဘဲ ငွေကြေးတိကို လိမ်လည်ထုတ်ယူပနာ် ဖြုံးတီနီရေလို့ ပြောဆိုပြီးကေ ကူညီထောက်ပံ့မှုတိကို 3 လကြာ ရပ်တန့်ပလိုက်ပါရေ။ ယင်းနောက်ပိုင်း ပြန်စိစစ်ပြီးကေ ၄ နှစ်ကြာ ရပ်တန့်လိုက်ရေလို့ မတ်လ 4 ရက်က Human Rights Myanmar က ထုတ်ပြန်ခဲ့ပါရေ။ အရင်က ရခိုင်မှာ ကျောက်တော်၊ မြောက်ဦး၊ မင်းပြား၊ ပုဏ္ဏားကျွန်း စရေ မြို့နယ်တိမှာ NGO နှင့် အရပ်ဖက်အဖွဲ့အစည်းတိစွာ ကျန်းမာရေး ပရောဂျက်တိအနေနှင့် ကျန်းမာရေး အသိပညာပီးစွာ၊ ကိုယ်ဝန်ဆောင်တိကို ကျန်းမာရေး စစ်ဆေးစွာတိ၊ ကာကွယ်ဆေးထိုးပီးစွာတိ ပြုလုပ်နိုင်ခဲ့ပါရေ။ ယင်းအပြင် ကျေးလက်ဒေသတိမှာ ငွေကြေးအနေရှင်နှင့် ရင်းနှီးလုပ်ကိုင်နိုင်ရန် အလုပ်အကိုင် အခွင့်အလမ်းတိကိုလည်း နိုင်နင်းမှု ရှိရေလို့ အဖွဲ့အစည်းတိပါက သိရပါရေ။ ကျောက်ဖြူ ရေနံဆိပ်ကမ်း စီမံကိန်းကို သက်တမ်းတိုးကာလအတွင်း အကောင်အထည်ဖော်ဖို့ ဒုစစ်ခေါင်းဆောင် ညွှန်ကြားလိုက်ပါရေ။ ကျောက်ဖြူအထူးစီးပွားရေးဇုန် ရေနံဆိပ်ကမ်း စီမံကိန်း အကောင်အထည်ဖော်ဖို့ ကိစ္စရပ်တိကို သက်တမ်းတိုးမြှင့်ထားရေ ကာလအတွင်း နှစ်ဦးနှစ်ဖက် လုပ်ငန်းတိကို အပြီးပြတ်ဖို့နှင့် လုပ်ငန်းအကောင်အထည်ဖော် ဆောင်ရွက်နိုင်ဖို့ မတ်လ 11 ရက်နေ့မှာ စစ်ခေါင်းဆောင် ဒုတိယဗိုလ်ချုပ်မှူးကြီး စိုးဝင်းက ညွှန်ကြားလိုက်ပါရေ။ ယင်းသက်တမ်းတိုးမြှင့်ထားရေ ကာလရေ 2025 ခုနှစ် ဇွန်လ 25 ရက်နေ့မှာ ပြည့်မြောက်ရန်ဖြစ်လို့ သတ်မှတ်ကာလမတိုင်ခင် 2 လအလိုမှာ နှစ်ဦးနှစ်ဖက် လုပ်ငန်းတိ အပြီးပြတ်အောင် မဖြစ်မနေ ဆောင်ရွက်ရဖို့ ကိစ္စရပ်ဖြစ်တေအတွက်နှင့် လုပ်ငန်းကော်မတီက ဆက်ပြီးကေ ဆောင်ရွက်နီပြီးကေ တခြားပါဝင်ရေ ကော်မတီတိကလည်း တောင်း လုပ်ငန်းတိ အမြန်ဆုံး အပြီးပြတ်အောင် ကန့်သတ်ချက်တိကြားထဲက ဝိုင်းဝန်းဆောင်ရွက်ပီးခဲ့ဖို့ လိုရေလို့ ဒုစစ်ခေါင်းဆောင်က ပြောခဲ့ပါရေ။ စစ်ကောင်စီ၏ ဒုတိယဗိုလ်ချုပ်မှူးကြီး စိုးဝင်းနှင့် မြန်မာအထူးစီးပွားရေးဇုန်ဆိုင်ရာ ဗဟိုအဖွဲ့၏ ဒုတိယအကြိမ်အစည်းအဝေးမှာ ကျောက်ဖြူစီမံကိန်းနှင့် ပတ်သက်ပြီးကေ မတ်လ 11 ရက်နေ့ထုတ် စစ်ကောင်စီပိုင် သတင်းစာမှာ ဖော်ပြခဲ့စွာပါ။ လက်ရှိမှာ ပထဝီနိုင်ငံရေး အခြေအနေအရ နိုင်ငံအတွင်း အထူးစီးပွားရေးဇုန်တိကို အကောင်အထည်ဖော်စွာမှာ စီးပွားရေးရှုထောင့်တစ်ခုတည်းကို မကြည့်ဘဲ နိုင်ငံရေးအနေနှင့်လည်း ထည့်သွင်းစဉ်းစားဖို့ လိုအပ်စွာ ကျောက်ဖြူအထူးစီးပွားရေးဇုန်တိမှာ ပို့ကုန်တိုးမြှင့်ရေးအတွက် ပို့ကုန်တိကို ဦးစားပေးထုတ်လုပ်ဖို့ လုပ်ငန်းရှင်တိကို ရွေးချယ်ဖိတ်ခေါ်ဖို့ အကြောင်းတိကို စစ်ခေါင်းဆောင်က ပြောဆိုခဲ့ပါရေ။ ကျောက်ဖြူအထူးစီးပွားရေးဇုန် မြေနေရာနှင့် အနီးတစ်ဝိုက်တိမှာ စစ်ကောင်စီနှင့် အာရက္ခတပ်တော်တို့ နှစ်ဖက် တိုက်ပွဲပြင်းထန်နီရေအတွက်နှင့် စီမံကိန်း အကောင်အထည်ဖော်ဖို့ ဖြစ်နိုင်ဖို့မဟုတ်လို့ သုံးသပ်နေကြပါရေ။ ULA ပညာရေးဌာနမှာ တာဝန်ထမ်းဆောင်ဖို့ ဝန်ထမ်းတိ ဖိတ်ခေါ်နီပါရေ။ အာရက္ခတပ်တော် ထိန်းချုပ်ထားရေ ရခိုင်က မြို့နယ်တိမှာ 2025-2026 ပညာသင်နှစ်အတွက် ကျောင်းတိ ပြန်ဖွင့်နိုင်ဖို့အတွက် အာရက္ခပညာရေးဌာနက ဆရာဆရာမ ဝန်ထမ်းအသစ်တိ ခေါ်ယူနီရေလို့ သိရပါရေ။ ရခိုင်မှာ တိုက်ပွဲတိကြောင့် 2023 ခုနှစ် နှစ်ကုန်ပိုင်းကစလို့ ပိတ်ထားခဲ့ရရေ စာသင်ကျောင်းတိကို လာဖို့နှစ်မှာ ပုံမှန်ပြန်ဖွင့်နိုင်ဖို့ ULA ပညာရေးဌာနက စီစဉ်နီစွာလည်း ဖြစ်ပါရေ။ ရခိုင်တိုက်ပွဲအတွင်း ပြည်သူတိစွာ နေရာအနှံ့မှာ အိုးအိမ်စွန့်ခွာ ထွက်ပြေးနေရပြီးကေ စစ်ကောင်စီ လေကြောင်းအန္တရာယ်ကြောင့်လည်း ပြီးခဲ့တဲ့ 2024 ခုနှစ်က စာသင်ကျောင်းတိကို ပိတ်ထားခဲ့ရဆိုပါ။ ယခုအချိန်မှာတော့ အခြေတည်ပညာရေးနဲ့ အလှမ်းမဝေးစေဖို့ ယခုပိုင် စီစဉ်နေစွာဖြစ်တယ်လို့ ပညာရေးအသိုင်းအဝိုင်းက ဆိုပါတယ်။ ရခိုင်မှာ ကျောင်းပိတ်ထားရတဲ့ အကျိုးဆက်ကြောင့် ကျောင်းသူကျောင်းသားတိစွာ ပညာရေးနဲ့ အလှမ်းဝေးပနာ အသက်ကြီးလာလို့ ကျောင်းပြင်ပရောက်လာတဲ့လူ အများအပြား ရှိနေတယ်လို့ ဒေသခံတွေက ပြောခဲ့ပါတယ်။ လက်ရှိ ရခိုင်မှာ ပရဟိတ စာသင်ပေးနေရေး စာသင်ကျောင်းတချို့နဲ့ မိဘတိ စုပေါင်းဖွဲ့သားတိနဲ့ ဖွင့်ထားတဲ့ စာသင်ကျောင်းတိ လည်ပတ်နေပြီးကေ အရှင်အများစုစွာ ပညာသင်ကြားခွင့် ဆုံးရှုံးနေကြရပါတယ်။ ရခိုင်တိုက်ပွဲ အကျိုးဆက်ကြောင့် ဒေသခံ 6 သိန်းကျော် နေရပ်စွန့်ခွာနေရပြီးကေ တိုင်းပြည်အနာဂတ် မျိုးဆက်သစ်လူငယ်တိစွာ စာသင်ခန်းပြင်ပကို ရောက်လာပနာ ပညာရေးလမ်း တစ်ခန်းရဲ လခရဲလို့ ကျောင်းသားမိဘတိက ပြောခဲ့ပါတယ်။ ရခိုင်မှာ ကိုယ်ဝန်ဆောင်တဲ့အချိန်တိ ကာကွယ်ဆေး မထိုးရစွာရေ တစ်နှစ်ကျော် ကြာလာရ ဖြစ်ပါတယ်။ ရခိုင်မှာ ကိုယ်ဝန်ဆောင်တဲ့အချိန်တိ အခမဲ့ကာကွယ်ဆေး မထိုးနိုင်စွာ တစ်နှစ်ကျော်ထိ ကြာလာရလို့ ကာယကံရှင်တိနဲ့ ကျန်းမာရေးအသိုင်းအဝိုင်းတိက ပြောပြစွာ သိရပါတယ်။ အရင်က ရခိုင်မှာ ကိုယ်ဝန်ဆောင်တိနဲ့ အချိန်တိကို တစ်နိုင်ငံလုံး အတိုင်းအတာနဲ့ ကာကွယ်ဆေးတိ အခမဲ့ ထိုးပေးနိုင်ခဲ့ကေလည်း လက်ရှိမှာ ကိုယ်ဝန်ဆောင်တဲ့အချိန်တိစွာ ကာကွယ်ဆေးထိုးခွင့် ဆုံးရှုံးနေကြရပါတယ်။ ကိုယ်ဝန်ဆောင်မိန်းကလေးတိနဲ့ 2 နှစ်အောက်အချိန်တိ ကာကွယ်ဆေး မထိုးနိုင်စွာကြောင့် နောက်ဆက်တွဲ ကျန်းမာရေးနဲ့ ပတ်သက်ပြီးကေ စိုးရိမ်မှုတိ မြင့်တက်လို့ ရှိနေခဲ့ပါတယ်။ ကိုယ်ဝန်ဆောင်မိန်းကလေးတိစွာ သန္ဓေသားလွဲအချိန်ကစပြီးကေ မိန်းကလေးနဲ့ အချိန် ကျန်းမာရေးအတွက် ဆေးရုံဆေးခန်းတိမှာ ပုံမှန် ကျန်းမာရေးစောင့်ရှောက်မှုအပြင် ကိုယ်ဝန်ဆောင်ချိန် မေးကိုက်ကာကွယ်ဆေး နှစ်ခါ ထိုးရပါတယ်။ ကာကွယ်ဆေး ထိုးနှံစွာကြောင့် မေးကိုက်ရောဂါ ကာကွယ်စွာ ကိုယ်ဝန်ဆောင်ချိန်နဲ့ မွေးဖွားပြီးနောက် ဖြစ်တတ်တဲ့ ကူးစက်ရောဂါတိကို ကာကွယ်စေနိုင်တယ်လို့ ကျန်းမာရေးအသိုင်းအဝိုင်းတိက ပြောပါတယ်။ လက်ရှိမှာ ကာကွယ်ဆေး မထိုးနိုင်စွာ နောက်ဆက်တွဲအဖြစ် ကိုယ်ဝန်ဆောင်မိန်းကလေးတိမှာ အသက်အန္တရာယ် စိုးရိမ်မှု မြင့်တက်စွာနဲ့ အချိန်တိ အနာဂတ်အတွက် စိုးရိမ်မှုတိ ရှိနေခဲ့ပါတယ်။ ရခိုင်မှာ ဆေးဝါးရှားပါးစွာနဲ့ ဆေးရုံဆေးခန်း ပိတ်ထားစွာတိကြောင့် ကိုယ်ဝန်ဆောင်မိန်းကလေးတိစွာ အချိန်မွေးဖွားဖို့အတွက် စိုးရိမ်မှုတိ ရှိနေခဲ့ပါတယ်။ ပြီးခဲ့တဲ့ တစ်ပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပေးခဲ့စွာ ဖြစ်ပါတယ်။ အေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစွာဖြစ်လို့ စောင့်ပနာ နားထောင်ပေးခဲ့ဖို့ကိုလည်း ဖိတ်ခေါ်လိုက်ရပါတယ်။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။